ནང་གླེ་རྫོང་ནང་ཀོ་བིད་19་དང་འབྲེལ་ཏེ་གནས་སྟངས་བིང་སྟེ་ཡོད་མཁན་ནི་འི་དུས་པའི་ནང་གཞུང་སྲུལ་པ་ཐེ་སྟེ་རང་ཐད་དེ་ཚོགས་པ་དང་སྒེར་རི་ལྡན་ནི་ཀ་མི་མང་ཀུན་མདུན་ལ་བིང་སྟེ་འི་གནས་ལུགས་སི་གདོང་ལེན་ཅོ་ཅེས་སི་ཕི་ཡ་རང་རང་ངི་ཐོག་ནེ་ཕྱག་ལས་མཛད་དིན་ཡོད་མཁན་ཐེ་སྟེ་སྤྱི་ཚོགས་སི་ནང་བདག་ཉར་མེད་མཁན་དུད་འགྲོ་དང་སྲང་ཁྱི་གུན་ནི་ཕི་ཡང་རྩ་ཆག་དང་ཁྱི་ཐུག་གི་གྲ་སྒྲིག་མཛད་དིན་ཡོད་མཁན་གུན་ནི་སྐོར་ལ་གཟིགས་ཐུབ་ཅེས་ཨིན། ལ་དྭགས་སི་ནང་ཀོ་བིད་19་ནི་ནད་པ་10་ཡོད་མཁན་གུན་ནི་ཁམས་བདེ་གནས་ལུགས་ལྗོགས་ལེ་མོ་ཡོད་མཁན་དང་སྔོན་ནི་ཞག་10་ནེ་ཕར་ལ་ཀོ་བིད་19་ནི་ནད་པ་སོ་མ་སུ་ཞིག་གང་མ་བིང་ང་ཨིན་ནོག་མོལ་ལེན་ཅིག་གཞུང་ངི་མགྲིན་ཚབ་པ་རིག་འཛིན་བསམ་འཕེལ་ལིས་གལ་ཏེ་མ་འོངས་པའི་ཞག་གུན་ལ་ཀོ་བིད་19་ནི་ནད་པའི་གྲངས་ཀ་རྒྱས་ས་ན་ཏེ་བོའི་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་གླེ་དང་ཀར་གིལ་རྫོང་གཉིས་ཀོའི་ནང་ངོ་རྟགས་ཅོས་ཏེ་ཡོད་མཁན་སྨན་ཁང་གཉིས་པོ་གྲ་སྒྲིག་མཛད་དེ་བོར་ཅེས་ཨིན་མཁན་ནི་སྐོར་ལ་དེ་རིང་བོད་ད་མཛད་མཁན་ནི་གསར་སྤེལ་ཚོགས་པའི་ནང་བཤད་ད་མཛད། ཐུགས་རྗེ་ཆེ་ནོག་ལེ། ཞག་མ་11་ནང་ད་ང་ཏི་ལ་དྭགས་ཀ་ཀོ་བིད་19་ནི་ཀེས་སོ་མེག་མ་ཡོང་ང་ནོག་ལེ། 5་ནེ་13་མི་ཀ་ན་མི་གསུམ་རྒྱལ་ཏེ་ད་ང་ཏང་ལ་ཊོ་ཊལ་པོ་ཟི་ཊིབ་ཀེ་སེས་10་ལུས་ཏེ་ནོག་ལེ། པ་ཏེ་ནང་ང་ཏང་ཡོང་ཅེས་སི་ཏུས་སེ་ན་གལ་ཏེ་ཀོ་བིད་19་ནི་ཀེ་སེས་གུན་ང་ཏང་མང་པོ་ཆ་ན་ལེ། ཏེ་ཕི་ཡ་ཧོས་པི་ཊལ་སོ་སོ་ང་ཅི་ལེ་ན་མདང་ཉེ་རང་གུན་ནི་མདུན་ལ་བོར་ཏེ་ནོག་ལེ། མ་ཧཱ་བོ་དྷི་སོ་སའི་ཊི་ཧོས་པི་ཊལ་བོ་ང་ཅི་ཌེ་ཌི་ཀེ་ཊེཌ་ཀོ་བིད་ཧོས་པི་ཊལ་ཅོ་ཅེན་ལེ། ཏེ་ན་ཙོགས་ལ་ཀར་གིལ་ལ་JNM སྐུལ་ལ་ང་ཅི་ཀོ་བིད་19་ཌེ་ཌི་ཀེ་ཊེཌ་ཧོས་པི་ཊལ་ཅོ་ཅེས་སི་ཌི་སི་ཞན་ནན་ཏེན་ལེ། ཧོས་པི་ཊལ་གཉིས་ཀའི་ནང་ཨི་ཀུབ་མེནཊ་གུན་ཡང་ང་ཅི་སི་པེ་སི་ཕིག་ལི་ཀོ་བིད་19་ནི་ཕི་ཡ་ཏེ་ཡར་ཅོ་ཅེས་སི་ཕི་ཡ་ལ་དྭགས་གང་མེ་ནང་ང་ཅི་ཝེན་ཊི་ལེ་ཊརས་100་ཐེ་བ་ཁྱོང་ཅེས་སི་ཌི་སི་ཞན་ནན་ཏེན་ལེ། ཏེ་ཕི་ཡ་ཨོར་ཌར་ང་ཅི་གོ་ཝར་མེནཊ་ཨོཕ་ཨིན་ཌི་ཡ་བཏང་སྟེ་ཨིན། 50་JNM སྐུལ་ཀར་གིལ་ལི་ཕི་ཡ་ལེ་ཡང་50་ང་ཏི་མ་ཧཱ་བོ་དྷི་ཡང་SNM ཧོས་པི་ཊལ་ལི་ཕི་ཡ་རེ་བ་རག་གི་མ་མགྱོགས་པ་ཨི་ཀུབ་མེནཊ་གུན་ང་ཅ་ཐོབ་ཨིན་ལེ། ཡང་སྤེ་ར་ཅིག་ཁག་ཅན་ཨིན་ལེ། ང་ལའང་ང་ཏི་ལེ་བར་གུན་ནི་སྐོར་ལ་ང་ཅི་ཉེ་རང་གུན་ནི་མདུན་ལ་སྤེ་ར་བོར་ཏེ་ཨིན་ལེ། ཡང་ལེ་བར་གུན་ནི་ཕྱོགས་ན་ཡང་མི་ཌི་ཡ་ཕྱོགས་ན་ང་ཅ་ཕིཌ་བེག་མང་པོ་ལེབ་ལེ་ལེ་བར་གུན་ནི་ཝེལ་ཕེར་རི་སྐོར་ལ། ཏེ་བོ་ལྟས་ཏེ་མདང་ན་ཕར་ལ་ཌིས་ཊ੍రిག་ཨེཌ་མི་ནིས་ཊ੍ރེ་ཤན་ལེ་ཡང་ཌིས་ཊ੍రిག་ཨེཌ་མི་ནིས་ཊ੍ރེ་ཤན་ཀར་གིལ་ལེ་ལེ་ཞབས་ཏོག་ངི་ཅ་ལག་ཁག་ཅན་གུན་སབ་ལའི་ཅོ་ཅེས་ཁོང་ལ་ཤུ་རུ་ཅོས་ཏེ་ཨིན་ལེ། མདང་ཌིས་ཊ੍రిག་ཨེཌ་མི་ནིས་ཊ੍ރེ་ཤན་ལེ་5000་ལེ་བར་གུན་ན་ལེ་སབ་ལའི་ཕི་རི་བཏང་སྟེ་ནོག་ལེ། ཏེ་ན་ཙོགས་ལ་ཀར་གིལ་ལ་ཅི་ཟེར་ན་ཏེ་ཀ་ལེ་བར་ཉུང་འདུག་ལེ། ཀར་གིལ་ལ་350་ལེ་བར་ལ་ཞབས་ཏོག་ངི་ཅ་ལག་ཁག་ཅན་གུན་མདང་ཕི་རི་སབ་ལའི་ཅོས་ཏེ་ནོག་ལེ། ཀ་ལེ་ང་ཏང་ཨི་ཀུབ་མེནཊ་ནང་ང་ཏང་མི་འདྲ་མི་འདྲ་ཁྱོང་རག་ཏེ་ནེ་ཧོས་པི་ཊལ་ནང་ངེ་ཅི་མཛད་ད་རག་ད་ཨི་ཚང་མ་ང་ཏང་ན་དག་ས་ང་ཏང་ཨིན་ཌི་ཡ་གང་པེ་ན་ཧེལ་ཐ་ཀ་རའི་སིས་ཡོད་དོན་ཅི་ན་ང་ཏང་ལེ་ཡ་མེ་ཌི་ཀལ་སི་ཊཱཕ་སབ་ཕི་ཤེནཊ་ཡོད་དོན་ནོག་ལེ། ཌོག་ཊར་ནང་པེ་ར་མེ་ཌིགས། ང་ཏི་ཌོག་ཊརས་ནང་པེ་ར་མེ་ཌིགས་SNM ཧོས་པི་ཊལ་ལ་ཌོག་ཊར་40་ཡོད་ལེ། ཡང་པེ་ར་མེ་ཌིགས་ཅིག་ཐེ་ཏེ་ཀ་རིབ་400་ཐལ་ཅིག་ཡོད་ལེ། ཏེ་བོ་ང་ཅི་རེ་ཤ་ནལ་ལའིཛ་ཅོ་ཅེས་མ་ཁག་ཅན་ནོག་ལེ། ཅི་ཟེར་ན་SNM ནང་སི་ཊ੍ރེས་མང་པོ་འདུག་ལེ། ཉེ་རང་གུན་ལ་ཐུགས་རྒྱུས་ཡོད་ནོག་ལེ། ལོཌ་མང་པོ་སོང་སྟེ་ཁ་སི་ཀར་ཀོ་བིད་19་ནི་ན་ལེ་སི་པེ་སི་ཕི་ཀེ་ཤན་ཡང་སི་ཊེན་ཌརཌས་མ་མང་པོ་འདུག་ལེ། མདང་ང་ཅི་མི་ཊིང་ཅོས་ཏེ་ཨིན་ལེ། པེ་རི་ཕེ་རི་ཟེར་ན་ལེ་ང་ཏང་PHC ཡང་CHC ཇ་ག་རེ་རེ་ཀ་ལོཌ་ཉུང་འདུག་ལེ། ཏེ་ཀ་ན་ང་ཅི་སི་ཊཱཕ་ནང་ནར་སེས་གུན་རི་ཀུ་ཟི་ཤན་བེ་སིས་སི་ཀ་SNM མ་སབ་ལི་མེནཊ་ཅོ་ཅེས་སི་ང་ཅི་བཏང་ཅེན་ལེ། ཁ་སི་ཀར་མ་ཧཱ་བོ་དྷི་ང་ཏི་ཧོས་པི་ཊལ་ལི་ཀ་ལེ་སི་ཊཱཕ་གུན་ཕེད་ཅིག་ང་ཅི་SNM ནང་ཁྱོང་ཅེན་ལེ། ཡང་ཕེད་ཅིག་ང་ཅི་ཕིལཌ་ནང་ཁྱོང་ཅེན་ལེ། ཨིན་ན་ཏུས་ལ་ཁོང་ངིས་མདང་དེ་རིང་ང་སི་རི་ན་གར་རི་ནང་ང་ཀོ་བིད་19་ནི་ནད་པའི་གྲངས་ཀ་མང་པོ་རྒྱས་སིན་ཡོད་ཁན་བོའི་ལྡན་ནི་ཀ་ལེ་དང་ཀར་གིལ་རྫོང་ངི་མི་མང་ཨིན་ན་ལེ་ཚེས་18་དང་ཚེས་19འི་ཞག་གུན་ལ་སི་རི་ན་གར་ནེ་ལེ་ཡ་ལེབས་ཏེ་ཨིན་ཁན་མི་མང་གུན་རང་རང་ངི་ཁང་པའི་ནང་ང་ཀོ་རན་ཊིན་ཅོ་ཅེས་སི་ཐག་བཅད་ལེན་ན་མཛད་ཁན་ནི་སྐོར་ལ་ཤད་ད་མཛད། ཉེ་རང་གུན་ལ་ཐུགས་རྒྱུས་ཡོད་ནོག་ལེ། ཞག་མ་གསུམ་ཅིག་གི་ནང་ཁུ་ང་ཏི་སི་རི་ན་གར་ལ་ཀོ་བིད་19་ནི་ཀེ་སེས་གུན་མ་མང་པོ་སོང་སྟེ་ནོག་ལེ། ཏེ་བོ་ལྟས་ཏེ་ཌིས་ཊ੍రిག་ཨེཌ་མི་ནིས་ཊ੍ރེ་ཤན་ལེ་ཡང་ཀར་གིལ་ལེ་ང་ཅི་ཨིན་སི་ཊྲག་ཤན་བཏང་སྟེ་ལེ་ཡང་ང་ཅི་ཧེལ་ཐ་ཌི་པཱརޓ་མེནཊ་ཏེ་ཡུ་ཌི་སི་ཞན་ནན་ལེ། 18th ན་19th of March ལ་ལེ་སི་རི་ན་གར་ལ་སྐྱོད་ཁན་ང་ཏི་པེ་སེན་ཇརས་གུན་ལ་ང་ཅི་ཧོམ་ཀོ་རན་ཊིན་ཅོ་ཅེས་སི་ཌི་སི་ཞན་ཨིན་ལེ། ཁོང་ནི་ལའིན་ལིས་ཊིང་བོ་དེ་རིང་ཕི་ཏོག་ཚུགས་པ་སྒྲིག་ཅན་ཡང་ང་ཅི་པར་སོ་ནལ་ལི་ཁོང་ལ་ཀོན་ཊེཀ་ཅོས་ལེ། ཉེ་རང་གུན་ནི་མི་ཌི་ཡ་ཐྲུ་ཞུ་བ་ཨིན་ལེ། 18th ལ་19th ན་སི་རི་ན་གར་ལ་སྐྱོད་ཁན་ནི་ང་ཏི་པེ་སེན་ཇར་གུན་ལའང་ཧོམ་ཀོ་རན་ཊིན་ཅོ་ཅེས་མ་ཁག་ཅན་ཨིན་ནོག་ལེ། ང་ལ་ང་ཅི་ཉེ་རང་གུན་ནི་མདུན་ལ་བོར་ཏེ་ཨིན་ལེ། ཧོམ་ཀོ་རན་ཊིན་ནི་མ་ཏ་ལབ་ཨིན་ནོག་ལེ། པེ་སེན་ཇར་གུན་ཁང་པའི་མི་གུན་ནང་ཉམ་པོ་ཐུག་ཅེས་མ་ན་ཨིན་ནོག་ལེ། མ་ཁག་ཅན་ཨིན་ནོག་ལེ། ཞག་མ་14་ཕི་ཡ་18 ན་19 ལ་ན་སི་ཊཱརཊ་ཅོས་ཏེ་ཞག་མ་14་ཕི་ཡ་ཧོམ་ཀོ་རན་ཊིན་ཅོ་ཅེས་མ་ཁག་ཅན་ཨིན་ནོག་ལེ། ལ་དྭགས་སི་ནང་ང་ཀོ་བིད་19་ནི་གདོང་ལེན་ཅོ་ཅེས་སི་ཕི་ཡ་ཁམས་བདེ་ལས་བྱེད་པ་གུན་ནི་སྒོས་དོམ་ཞག་པ་ཞག་མང་པོ་རྒྱས་སིན་ཡོད་ཁན་བོའི་ལྡ་ནི་ཀ་དབུས་གཞུང་མངའ་སྡེ་གཞུང་སྲོལ་པའི་ཕྱོགས་ནེ་ལ་དྭགས་སི་ཕི་ལོག་ག་ཌེ་པུ་ཊེ་ཤན་ནི་ཀ་བོར་ཏེ་ཡོད་ཁན་ཌོག་ཊར་གུན་ལོགས་ཏེ་ལ་དྭགས་ལ་ཁྱོང་ཅེས་སི་ཕི་ཡ་འི་ཌོག་ཊར་གུན་ནི་ཕི་ཡ་ཤོ་ཀོས་ནོ་ཊིས་སྤེལ་ཏེ་ཡོད་ཁན་དང་འི་བོའི་ཀ་ཚིར་ནང་བཞིན་དང་པོ་དང་ཉམ་པོ་ལས་ཚེར་སྲུལ་ལ་མཛད་ཅེས་ཨིན་ཁན་ནི་སྐོར་ལའང་ཤད་ད་མཛད། ལ་དྭགས་གང་མེ་ན་ཌོག་ཊར་10་ཌེ་པུ་ཊེ་ཤན་ནི་ཀ་རྒྱ་གར་རི་སི་ཊི་སོ་སོ་ཨ་ཡོད་པིན་ལེ། ཁོང་ལ་ང་ཞའི་ཤོ་ཀོས་ནོ་ཊིས་ཞིག་བཏང་སྟེ་ལེ། ཏེ་ཤོ་ཀོས་ནོ་ཊིས་སི་དག་ས་ང་ཞའི་ཌོག་ཊར་གུན་ན་ཇ་བཱབ་མ་ལེབ་ལེ། ཞག་མ་གསུམ་ཅིག་ཨིན་ན་ང་ཞའི་ཌི་སི་པི་ལི་ན་རི་ཨེག་ཤན་ཁོང་ནི་ཁི་ལཱཕ་ཅོ་ཅེས་ལེ། ཡང་གལ་ཏེ་ཏེ་བོའང་ཏེ་སྟིང་ནེ་ཁོང་ནི་ཕྱོགས་ནེ་རི་པ་ལའི་མ་ཡོང་ན་ལེ། ཏེ་ནེ་ཊར་མི་ནེ་ཤན་ཨོཕ་སར་བིས་སི་ང་ཞའི་ཌི་སི་ཞན་ལེན་ཅེས་སི་ཌི་སི་ཞན་ཅོས་ཏེ་ལེ་དུག། ཀོ་བིད་19་ནི་བྱས་ཏེ་གནས་སྐབས་བིང་སྟེ་ཡོད་ཁན་ནི་འི་དུས་པའི་ནང་ང་གླེ་རྫོང་ངི་ནང་ང་གཞུང་དང་སྒེར་རི་ཚོགས་པ་གུན་ཐེ་སྟེ་སོ་སོ་རང་ཐད་དི་ཚུལ་ལ་མི་མང་མང་པོ་ཞིག་གིས་འི་ནད་ཡམས་མི་འགོག་ཐབས་ཅོ་ཅེས་སི་ལས་ཚེར་གུན་ནི་ནང་ང་གཞུང་དང་ཉམ་པོ་རོགས་མཛད་དིན་ཡོད་དེ་ནོག། ཨིན་ན་དུས་ལ་ལ་དྭགས་རང་སྐྱོང་ཚོགས་པའི་སྤྱི་འཐུས་15འི་རང་རང་ངི་ས་གནས་ཡར་རྒྱས་སི་དངུལ་གྲོགས་ནེ་རོགས་རམ་གུན་སལ་ཅེས་སི་ཁྱབ་བསྒྲགས་མཛད་དེ་ནོག། རང་སྐྱོང་ཚོགས་པའི་སྡེ་དཔོན་རྒྱལ་པའི་དབང་རྒྱལ། སྡེ་དཔོན་གཞོན་པ་ཚེ་རིང་གསང་གྲུབ། འཛིན་སྐྱོང་ཕུན་ཚོགས་བསྟན་འཛིན། འཛིན་སྐྱོང་མུམ་ཏཱཛ་ཧུ་སེན། འཛིན་སྐྱོང་དཀོན་མཆོག་བསྟན་འཛིན་དང་ཉོ་མེ་སྤྱི་འཐུས་ཐུབ་བསྟན་དབང་ཕྱུག་གིས་སྒོར་200,050་50། ཨིན་ན་ཙོགས་ལ་སྤྱི་འཐུས་ཚེ་རིང་ནོར་བུ། ཚེ་རིང་དངོས་གྲུབ། བསྟན་འཛིན་ཆོས་འཕེལ། སའི་ད་བྷ་ནོ། ཚེ་རིང་དབང་ཕྱུག། བསོད་ནམས་རྡོ་རྗེ་དང་འགྱུར་མེད་རྡོ་རྗེ་གུན་ནིས་རང་རང་ངི་CCDF་ནེ་སྒོར་200,000་200་དང་སྤྱི་འཐུས་རྒན་བློ་བཟང་སྙན་གྲགས་དང་རྒན་བསོད་ནམས་ཆོས་འཕེལ་གུན་ནིས་རང་རང་ངི་CCDF་ནེ་སྒོར་100,000་རེ་དངུལ་གྲོགས་སལ་ཅེས་སི་ཁྱབ་བསྒྲགས་མཛད་དེ་ནོག། ཨིན་ན་ཙོགས་ལ་ཁ་ལ་རྩེ་སྤྱི་འཐུས་བློ་བཟང་ཤ་ར་བིས་ཁ་ལ་རྩེ་སབ་ཌི་བི་ཞན་ནི་ཕི་ཡ་འི་དུས་སྐབས་ཟུར་པོའི་ནང་ང་དངུལ་གྲོགས་སྒོར་100,000་དང་ཁོང་རང་ངི་ཟླ་ཕོགས་སི་ནང་ནེ་སྒོར་10,000་སལ་ཅེས་སི་ཁྱབ་བསྒྲགས་མཛད། ས་ན་མཛད་དེ་ས་ན་མཛད། གལ་ཏེ་ཉེ་ཞ་སུ་ཞིག་ལ་དྭགས་ནེ་ཕི་ལོག་ག་སྐྱོད་དེ་ལོགས་ཏེ་སྐྱོད་དེ་ཨིན་ན་ཉེ་རང་ཡུལ་ག་རུ་སྐྱོད་དེ་ཨིན་ནའང་ཁམས་བདེ་ལས་ཁུངས་སི་ལས་བྱེད་པ་དྲང་པོ་ཤད་ད་མཛད། ཡང་ཁོང་ངི་དྲི་བ་གུན་ལ་ལན་དྲང་པོ་སལ་ལ་མཛད་དེ་ཀོ་རོ་ན་བྷ་རེས་སི་ནད་ངན་ནེ་རང་སྐྱོབས་ཏེ་བཞུགས། ཡང་གཞན་མ་གུན་ནའང་སྐྱོབས་ཏེ་བོར། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་མི་ཌི་ཡ་ཨེན་ཀལ་ཅར་སོ་སའི་ཊི་ཡང་ན་LMCA་སི་ཕྱོགས་ནེ་ཕུལ་ཏེ་ཨིན། ཡུལ་གང་པོའི་ནང་ང་ལོག་ཌའུན་བོར་ཏེ་ཡོད་ཁན་ནི་འི་དུས་པའི་ནང་ང་གླེ་རྫོང་ངི་ན་ས་མང་པོ་ཞིག་གི་ནང་ང་བདག་པོ་མེད་ཁན་འཁོར་རིན་འདུག་ཁན་དུད་འགྲོ་སེམས་ཅན་གུན་ནི་ཕན་བདེ་ཕི་ཡང་གཞུང་དང་སྒེར་རི་ཚོགས་པ་མང་པོ་ཞིག་གིས་ཕྱག་ལས་མཛད་དིན་ཅིག། འི་སྲང་ཁྱི་དང་དུད་འགྲོ་སེམས་ཅན་གུན་ལ་ཁྱི་ཐུག་དང་རྩྭ་ཆག་གི་ཞབས་ཏོག་གུན་སལ་ལིན་ཡོད་དེ་ནོག། འི་ཙོགས་སི་ཕྱག་ལས་བཟང་པོ་མཛད་ཁན་གུན་ནིས་མདང་དེ་རིང་ང་ན་ས་མང་པོ་ཞིག་གི་ཀ་གཟིགས་ཐུབ་ཅེས་ཡོད་དེ་ནོག། ཁ་མེད་ལྕེ་མེད་འི་སེམས་ཅན་གུན་ནི་ཕན་བདེའི་ཐོག་ག་ཕྱག་ལས་མཛད་དིན་ཡོད་ཁན་མ་ཧྲོ་པ་འཕྲིན་ལས་རྡོ་རྗེས་ང་ཞའི་LDN་ནི་འཐུས་མི་ཡ་ཁོང་རང་ངི་ཐུགས་བསམ་གུན་མངོན་བཅུག་ག་མཛད། ཇུ་ལེ། ཏེ་ནེ་དག་ས་ང་ཞ་འི་སྐལ་བཟང་གླིང་ལམ་ཅིག་ག་ནེ་ཏེ་ནེ་ང་ཞ་འི་ཁྱི་གུན་ལ་ཁར་ཇི་བཏང་ཁན་ནི་ནོ་ནོ་ཞིག་ཐུག། ཏེ་ནེ་ཁོང་མ་ཧྲོ་ན་བཞུགས་ཏེ་ནོག། ཉེ་རང་མཚན་ལ་འོང་ལེ། ཇུ་ལེ། ངའི་མིང་ང་འཕྲིན་ལས་རྡོ་རྗེ་ཨིན་ལེ། ཏེ་ནེ་ང་ཞ་ངའི་ཕེ་མི་ལི་ཕྱོགས་ནེ་ཡ་ལེ། ཁྱི་ད་དང་དེ་རིང་དུས་པོ་ཡོང་ཆ་མ་ན་ལེ་ང་ཏང་ཀོ་བིད་19་ནི་བྱས་ཏེ་ཤཊ་ཌའུན་ཆ་ཅེས་པའི་བྱས་ཏེ་ངའི་རྒྱབ་ཏག་ཤཊ་ཌའུན་ཡོད་དེ་ཏེ་ཚུགས་པ་ངའི་ཁྱི་གུན་ན་ཙམ་ཅིག་ལེ་ངའི་ཧོར་ཡ་སྤི་ཏུག་པི་ཏུག་ཙམ་ཅིག་ཡོད་SPCA་རང་ཉམ་པོ་ཐུག་ནེ་ང་ཞའི་ཁྱི་གུན་ན་ཁར་ཇི་བཏང་ཅེས་སི་ཟུག་ཅོས་ཏེ་ནེ་ཡ་ལེ། ཏེ་ནེ་ད་དེ་རིང་ཞག་ག་ངའི་དང་ཏག་རི་བན་450་ཞིག་ཐལ་ཅེ་ཡ་ང་ཞའི་ཁྱི་གུན་ན་ཁར་ཇི་བཏང་སྤིན་ཡ་ལེ། ཁྱི་ཨིན་འགྲོ་ཏེ་དེ་རིང་ང་ཞ་ཙེག་ཉན་ཐུབ་རྩར་ཡང་ཁྱོངས་སྤིན་ཡ་ལེ། དུ་རོ་ང་ཞ་བ་ལང་གུང་རིག་ལམ་རེ་ཐུག་འདུག་ཡ་ལེ། ཨ་ཆ་ཆ། ཏེ་ཏེ་གུན་ན་རྩར་ཡང་ཁྱོངས་སེ་བཏང་སྤིན། ད་ང་ཞའི་དེ་རིང་ནེ་བ་ང་ཞའི་ཇ་ག་ང་ཞ་དང་SPCA་ཇ་ག་གུན་རྒོས་ཏེ་ཡོད་ཡ་ལེ། ཏེ་ནེ་ཁོང་ཚོ་དག་ས་བ་ཟར་ཕྱོགས་ལ་ཆ་ན་ཏེ་ནེ་ང་ཞའི་སྐལ་བཟང་གླིང་སྤི་ཏུག་གི་ཏེ་ཨེ་རི་ཡ་ཏེ་ནེ་ཨག་གླིང་བག་གླིང་ཏེ་ནེ་འི་ཝརཀ་ཤོབ་ཨེ་རི་ཡ་ཚང་མ་ང་ཞའི་ཟུག་ཅོས་ཏེ་ནེ་ཡ་ལེ། ཏེ་ནེ་ད་ང་ཞའི་ཉན་ཐུབ་ང་ཞའི་ད་ལོག་ཌའུན་ལུས་ལུས་པོ་ང་ཞའི་ཉན་ཐུབ་ཁྱི་གུན་ན་ཡང་མ་ནེ་སེམས་ཅན་ཀ་ཟུག་ཡོད་ནང་ཡ་ལེ། གང་ཉ་ར་ཅོ་ཁན་མེད་ཏེ་གུན་ན་ང་ཞའི་ཁར་ཇི་གི་ཟུག་ཏན་མཚམས་སེན་ལེ། ཀ་ས། ཏེ་ནེ་ཉེ་ཞ་འི་ཀ་ན་ནོ་ནོ་གསུམ་བཞི་འདུག། ཉེ་ཞ་སྔ་ཏོག་ཙམ་ཞིག་ག་བིང་ཡ་ལེ། ད་སྔ་ཏོག་ང་ཞའི་ག་རི་8་ཙང་ཕེ་ཅིག་ན་ང་ཞའི་ཤུ་རུ་ཅོ་ཡ་ལེ། ཅི་ཟེར་ན་ང་ཞའི་ཙེ་ཅིག་ཏག་རི་བན་ང་ཞའི་ཆེ་སོ་དེ་རིང་ང་ཞའི་ཆེ་སོ་ཞིག་ཊར་གེཊ་ནེན་ཏེ་པིན་ཡ་ལེ། སེམས་ཅན་ཁྱི་ཨིན་འགྲོ་ད་མོསི་ལི་ཁྱི་ཡོང་འདུག་ཡ་ལེ། ཏེ་ནེ་ད་དག་ས་དང་ང་ཞ་ལན་ཅིག་ཚར་ཡང་གོ་མ་ནེ་ཅོ་གོ་ཟ་ལེ། དང་ཕི་ཏོག་ག་རི་5་ཚུགས་པ་ལུས། ད་དེ་རིང་ང་ཞ་ཙེ་ཅིག་ལས་པོ་རྒོས་པ་ཙེག་ལ་མིག་ཙོགས་སོར་ཡ་ལེ། SPCA་རང་པོ་ང་ཞ་ལས་པོ་ཙེག་རྒོས་ཏེ་ཙོགས། ཁར་ཇི་ང་ཞ་རང་ཨི་ཟུག་ཡོད་ལེ་སི་ཊོར་ཡོད་ཡ་ལེ། ཏེ་ནེ་ཏེ་ཀ་ང་ཞ་ཁར་ཇི་གུན་སྐོར་ལ་ང་ཞ་སི་ཊཱཕ་གུན་ང་ཞ་ཚང་མ་ང་ཞ་བའི་ཚང་མ་ནི་ཡ་ལེ། ཏེ་ང་ཞ་8་ཅིག་ཀ་ཚང་མ་ཐུག་སྟེ་ན་ཁར་ཇི་བ་ཇི་སྐོར་ལེ་ན་ཕི་ཏོག་ག་རི་5་ཚུགས་པ་ ཕི་རི་ཆ་རུག་ལེ། ཀ་ས་ལེ། ཡ་མ་བཀྲ་ཤིས་བདེ་ལེགས་རག། ཇུ་ཇུ་ལེ། ང་ཏང་སེམས་ཅན་ཚང་མ་ལ་ཉེ་ཞའི་ཕྱོགས་ནེ་མ་དགེ་བ་རྒྱལ་ལ་ཟེར་བ་བཀྲ་ཤིས་བདེ་ལེགས། ད་ཚང་མ་ང་ཏི་རེ་བ་ཅོན་པ་མགྱོགས་པ་ཡི་ནད་པོ་ཁ་ཏམ་ཆ་ཅེས་ལ་ལེ། ཀ་ས་ལེ། ཡ་ཇུ་ལེ། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་ཁོང་རང་ངི་ཨེམ་པི་ལེཌ་དངུལ་གྲོགས་སི་ཁྲོད་ནེ་སྒོར་བྱེ་བ་གཅིག་ལ་དྭགས་སི་ཕི་ཡ་ Biosafety Level 3 Testing Laboratory བཙུགས་ཅེས། ལེབ་བི་ཕི་ཡ་ཅ་ལག་གུན་ཉོ་ཅེས། ཌོག་ཊར་ནརས་དང་ཁམས་བདེ་ལས་བྱེད་པ་གུན་ལ་ནད་པའི་གཟུགས་པོའི་ཚད་རི་ཀོཌ་ཅོ་ཅེས་སི་ཕི་ཡ་ཨིན་ཕྲ་རེཌ་ཐར་མོ་མི་ཊར་ཁྱོང་ཅེས། Personal Protection Equipment PPE ཁྱོང་ཅེས། ལེ་ཀར་གིལ་དང་ཐོ་ཡས་སི་གནམ་གྲུ་ཐང་གུན་ཏེ་ན་ཙོགས་ལ་ལེ་མ་ན་ལི་དང་ལེ་སི་རི་ན་གར་རྒྱ་ལམ་གུན་ནི་ཀ་བེས་པ་གུན་ནི་ཊེམ་པ་རེ་ཅར་རྒྱུས་ཅོ་ཅེས་སི་ཕི་ཡ་ཐར་མལ་ཨི་མེ་ཇིང་སི་ཀེ་ནར་ཀེམ་ར་དང་ཀོ་རོ་ན་ཊེས་ཊིང་ཀིཊ་གུན་ཁྱོང་ཅེས། ICU ཝེན་ཊི་ལེ་ཊར་ཐེ་ཏེ་པུ་ལིས་པེ་ར་མི་ལི་ཊ་རི་བེང་ཀར་དང་ལས་སི་ཀ་ཡོད་ཁན་ཞན་ལས་བྱེད་པ་གུན་ནི་ཕི་ཡ་མཱསཀ་སེ་ནི་ཊའི་ཛར་སི་པྲེ་ཐེ་ཏེ་ཟབ་ཐུང་ངི་ཅ་ལག་གུན་ཁྱོང་ཅེས་དང་ཀོ་བིཌ་19ནི་གདོང་ལེན་ཅོ་ཅེས་སི་ཕི་ཡ་གཙོ་གཞུང་ངི་ཁམས་བདེ་བློན་ཁོངས་སི་སྤ་སྤེ་མཛད་ཁན་ནི་ཁམས་བདེ་ཅ་ལག་གུན་ཁྱོང་ཅེས་སི་ཕི་ཡ་ཁོང་རང་ངི་ཨེམ་པི་ལེཌ་ནེ་སྒོར་བྱེ་བ་གཅིག་སལ་ཅེས་སི་སྤ་སྤེ་མཛད་དེ་ནོག། ཅི་སྐྱོན་མེད་ལེ། བདེ་ཏེ་རག་ག། ཁོག་ཁ་འཇིགས་སོང་པ། གཟུགས་པོའང་ཚ་ས་རག། ཆམ་པེ་ཡོངས་ཏེ་ཨིན་ཏིག་རག། ཏེ་རེ་ཧེ། གལ་ཏེ་སུ་ཞིག་ཁོག་གད་ན། ཚད་ཆད་ན། དབུགས་ལེན་ན་ལ་ནག་ཡོད་ན། ཏུ་ཏུ་ཚད་ན་ཀར་མེད་ཌོག་ཊར་ལ་སྟན་ན་མཛད། སྣང་མེད་མ་མཛད་ཅིག། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་མི་ཌི་ཡ་ཨེན་ཀལ་ཅར་སོ་སའི་ཊི་ཡང་ན་LMCS སི་ཕྱོགས་ནེ་ཕུལ་ཏེ་ཨིན། ཨིན་ན་ཙོགས་ལ་ཧི་མ་ལ་ཡན་ནེ་ཅར་ཀ་ལབ་བི་ཕྱོགས་ནེ་ལེ་གྲོང་ཁྱེར་རི་ཁོ་རི་ནང་ང་ཡོད་ཁན་དུད་འགྲོ་གུན་དང་སྲང་ཁྱི་གུན་ལ་རྩྭ་ལྕག་དང་ཁྱི་ཐུག་གྲ་སྒྲིག་ཅོ་ཅེས་སི་ཕི་ཡ་ Society for Prevention of Cruelty to Animals ལ་སྒོར་འབུམ་གཅིག་གི་ཅེག་ཞིག་སལ་ཏེ་ནོག། འི་ཅེག་པོ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལིས་SPCA ཇེ་ནེ་རལ་སེ་ཀེ་ཊ་རི་ལག་ག་སྟད་ད་མཛད་དེ་ནོག། ཡུལ་ལི་ཞན་ཁག་གུན་དང་ཙོགས་ལ་ལེ་རྫོང་ངི་ནང་ངའང་ལོག་ཌའུན་བོར་ཏེ་ཡོད་དེ་ནོག། སོ་ཤལ་ཌིས་ཊེན་སིང་བོར་ཅེས་སི་དམིགས་གཞི་དང་ཉམ་པོ་ལོག་ཌའུན་བོར་ཁན་བོའི་བཞག་སྟེ་འགོ་ཟུག་གི་ཞག་ཁ་ཅིག་གི་རིང་ལ་མི་མང་གུན་ལ་དཀའ་ལས་མང་ཉུང་ངི་གདོང་ལེན་ཅོ་དགོས་ཏེ་ནོག། ཨིན་ཞིག་ཀོ་བིཌ་19ནི་འགོག་ཐབས་ཅོ་ཅེས་སི་ཕི་ཡ་ལོག་ཌའུན་བོར་ཅེས་གཅིག་པོ་ཐབས་གཅིག་གཅིག་པོ་རང་གྱུར་ཏེ་ཡོད་ཁན་བོ་ཧ་གོ་ཅེས་དང་ཉམ་པོ་མི་མང་གུན་ནི་སང་ལོག་ཌའུན་ནི་རིང་ལ་རྫོང་ངི་ཊྲེ་ཕིག་པུ་ལིས་དང་ཉམ་པོ་རོགས་ཐར་སྐྱེལ་མཛད་དགོས་ཏེ་ནོག་མོལ་ལ་མཛད་དེ་ཨིན། རིག་འཛིན་གསང་གྲུབ་བིས་ཨི་ཟུག་མོལ་ལ་མཛད། ཞག་གསུམ་ནེ་ཕར་ལ་ལོག་ཌའུན་འགྲུལ་ལེན་ཡོད་དེ་ནོག། ངེ་ཅང་ཐུགས་རྒྱུས་ནོག། ཏེ་བས་ན་གོ་མ་ཞག་གཉིས་པོ་ང་ཡ་དཀགས་པོ་འོངས། ཅི་ཟེར་ན་ང་ཏང་མི་མང་གུན་ཏེ་ཙམ་ཅིག་ད་ཤ་ཧ་མ་གོ་ཨིན་འགྲོ། ཁོང་གུན་ལ་གའོང་གུན་ལ་ཨིན་ཕོར་མེ་ཤན་ན་མ་ལེབ་ཨིན་འགྲོ། མང་པོ་རྒྱུས་སང་མི་རུག་པིན་གི་ལོག་ཌའུན་བོ་ཅི་ནོག་ཟེར་ཁན་ཙོགས་ཤིག། ཏེ་ནེ་ཀུ་ལེ་ཀུ་ལེ་ད་ངའི་ཊྲེ་ཕིག་པ་ཚང་མ་སེན་སི་ཊའིཛ་ཅོས་པིན། པོའིནཊ་ཇེ་སེ་ང་ཞའི་སྤི་ཏུག་པོའིནཊ་ཁ་ཅིག་བོར་ཏེ་ཡོད། ཏེ་ནེ་བོམ་གཱརཌ་ཁ་ཅིག་བོར་ཏེ་ཡོད། སྐལ་བཟང་གླིང་ཁ་ཅིག་བོར་ཏེ་ཡོད། ཏེ་ན་ཙོགས་ལ་ཡང་ཤ་ཤི་ཟམ་པ་གུན་ལ་ང་ཏང་ཌིས་ཊྲིག་པུ་ལིས་ཡོད་ཀྱག། ཏེ་ནེ་ང་ཞའི་ཀུ་ལེ་ཀུ་ལེ་པོའིནཊ་ཚང་མ་ནེ་ཀོ་ཨོར་ཌི་ནེཊ་ཅོས་ཏེ་མི་ཚང་མ་ཟེར་ཏེ་ཉན་ཁན་ལོག་སེ་དང་སོན་མ་ཉན་ཁན་མ་ནེ་ཨེ་མར་ཇེན་སི་ཡོད་ཁན་གུན་ཤུ་གུན་ཟུམ་སེ་བོར་ཏེ་མན་མན་ནེ་ནེ་ཆ་ཁན་ཏེ་ཟུག་གུན་ཏེ་ན་ཁ་ནེ་ཡང་ལོག་སེ་ཡོངས་ཏེ་བཀལ་བཏང་སྤེ། ད་དག་ས་ཁྱེར་ཏེ་ན་ཞག་གཉིས་གསུམ་སོང་སྟེ་ལྷིང་ན་ད་དག་ས་ཙེག་ཞིག་མི་གུན་ལ་ཧ་གོ་སྟེ་འདུག། ཏེ་ནེ་ང་ཡང་ཨིན་ཕོར་མེ་ཤན་ལེབ་བེ་རག་གི་ད་ལེ་མར་ཀེཊ་ན་ཆ་ཆུ་དང་མི་རུག་ཟེར་ཏེ། ཨིན་ཀྱང་ང་ཏང་པབ་ལིག་ཙམ་ཀོ་ཨོར་ཌི་ནེ་ཤན་ཅིག་གོ་ཤེས་ཏེ་ཙམ་ཅིག་ཧ་གོ་མི་རུག། ང་ཏང་མི་གུན་ལ་མ་ནེ་ཨན་ནེ་སེ་སི་རི་འགྲུལ་ཁན་མང་པོ་འོང་འདུག། ཁ་ཅིག་ང་ཡ་ཅ་ཐུང་ཆ་ཁ་ཅིག་ང་ཡ་ཨིན་ན་ཟོ་ཧ་ཊི་ཡ་ཆ་ཟེར་ཁན། ཏེ་ང་ཏང་གའོང་ལེ་ཝེལ་ལ་ན་ཧ་ཊི་བ་ཊི་ཅི་ཚང་མ་ཡོད་དོ་ན་དག་ས་ཨེཌ་མི་ནིས་ཊྲེ་ཤན་ཕྱོགས་ནེ་ཧོམ་ཌེ་ལི་ཝ་རི་སིས་ཊམ་ཕིངས་ཏེ་འདུག། ཏེ་སོང་པས་ང་ཡ་ཏེ་ན་མི་གུན་ལ་ཞུ་བ་ཨིན་གི་ཀམ་སེ་ཀམ་ང་ཏང་ཀོན་ཇེ་ཤན་བོ་ཅོ་ན་ཀམ་སེ་ཀམ་སྐྱོད་ན་ང་ཏང་འི་ཀོ་བིཌ་19 ཨ་གེནསྚ་ཕའིཊ་ཅོ་ཁན་བོ་ང་ཏང་སག་སེས་ཕུལ་ཆ་ཅེས་ནོག། དེ་རིང་ཡང་ན་མརཆ་ཟླའི་ཚེས་29ནེ་ཕར་ལ་ཟོ་ཇི་ལ་རྒྱ་ལམ་གོས་རིགས་ཁག་ཅན་ནི་ཅ་ལག་གུན་སྐྱེལ་འདྲེན་ཅོ་ཅེས་སི་ཕི་ཡ་ཕེས་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ཌི་བི་ཤ་ནལ་ཀོ་མི་ཤི་ནར་རི་ཕྱོགས་ནེ་བཀའ་ཁྱབ་ཞིག་སྤེལ་ལ་མཛད་དེ་དེ་རིང་ནེ་ཕར་ལ་ཟོ་ཇི་ལ་བརྒྱུད་དེ་ཊྲག་དང་ཊེང་ཀར་གུན་པྲོ་ཊོ་ཀོལ་ཅོས་ཏེ་ཡོད་ཁན་ནང་བཞིན་ལ་ཕུད་ཅེས་ཨིན་ནོག། འི་བོ་ནང་བཞིན་མོ་ཊོར་འཁོར་ལོ་གཅིག་གི་ནང་ང་ཌྲའི་ཝར་གཅིག་དང་རོགས་བྱེད་པ་གཅིག་མ་གཏོགས་ཐེ་བ་ཡོང་མི་ཆོག་ཅེས། ཁོང་གུན་ནི་སི་ཀྲི་ནིང་མི་སྣ་མར་གི་ཀ་ཅོས་ཏེ་མ་གཏོགས་མི་ཕུད་ཅེས། མོ་ཊོར་འཁོར་ལོ་གུན་དང་ཉམ་པོ་ཨེས་ཀོར་ཊིམ་བཀལ་ཅེས་དང་མོ་ཊོར་འཁོར་ལོ་གུན་ཕྱོགས་བཞི་ག་ཉམ་པོ་ཁྱོང་ཅེས་གུན་པྲོ་ཊོ་ཀོལ་ནང་བཞིན་ཁག་ཅན་ཅོས་ཏེ་ཡོད་དེ་ནོག། ས་ན་མཛད་དེ་ས་ན་མཛད། གལ་ཏེ་ཉེ་ཞ་སུ་ཞིག་ལ་དྭགས་ནེ་ཕི་ལོག་ག་སྐྱོད་དེ་ལོག་སྟེ་སྐྱོད་དེ་ཨིན་ན་ཉེ་རང་ཡུལ་ག་རུ་སྐྱོད་དེ་ཨིན་ནའང་ཁམས་བདེ་ལས་ཁུངས་སི་ལས་བྱེད་པ་དྲང་པོ་ཤད་ད་མཛད། ཡང་ཁོང་ངི་དྲི་བ་གུན་ལ་ལན་དྲང་པོ་སལ་ལ་མཛད་དེ་ཀོ་རོ་ན་བྷའི་རས་སི་ནད་ངན་ནེ་རང་སྐྱོབས་ཏེ་བཞུགས། ཡང་ཞན་མ་གུན་ནང་སྐྱོབས་ཏེ་བོར། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་མི་ཌི་ཡ་ཨེན་ཀལ་ཅར་སོ་སའི་ཊི་ཡང་ན་LMCS སི་ཕྱོགས་ནེ་ཕུལ་ཏེ་ཨིན། གླེ་རྫོང་ངི་གཞུང་སའི་གྲ་སྒྲིག་པའི་ཕྱོགས་ནེ་Home Delivery at Your Doorstep ཞུས་ཏེ་ལོག་ཌའུན་ཡོད་དེ་འི་དུས་པའི་ནང་ང་མི་མང་གུན་ལ་ཞབས་ཏོག་ཁག་ཅན་གུན་རང་རང་ངི་ཁང་པའི་མདུན་ལ་ཐོབ་ཅུག་ཅེས་སི་ཚིར་ཀ་ཞིག་འགོ་འཛུགས་མཛད་དེ་ཡོད་དེ་ནོག། འི་ཞབས་ཏོག་པོ་རྫོང་ངི་གཞུང་སའི་གྲ་སྒྲིག་པས་གླེ་མར་ཅེནཊ་ཨེ་སོ་སི་ཨེ་ཤན་དང་ཟུང་འབྲེལ་ལ་འགོ་འཛུགས་མཛད་དེ་ཡོད་དེ་ནོག། ཨིན་ན་ཙོགས་ལ་གཞུང་ཚིར་པའི་ཕྱོགས་ནེ་གྲོང་པ་ཀ་གུན་ཀོ་རན་ཊིན་ཅོས་ཏེ་ཡོད་ཁོང་གུན་ནི་རྒྱ་སྒོའི་ཀ་Visitors Not Allowed ཞུས་ཏེ་ཤུ་གུ་སྦྱར་ཏེ་བོར་ཅེས་སི་ཚིར་ཀ་ཞིག་གང་འགོ་འཛུགས་ཅོས་ཏེ་ཡོད་དེ་ནོག། འི་བོའི་དམིགས་གཞི་ཀོ་ཝིཌ་19་འགོག་ཐབས་ཅོ་ཅེས་དང་སོ་ཤལ་ཌིས་ཊེན་སིང་བོར་ཏེ་འི་ནད་ཡམས་མི་གདོང་ལེན་ཅོ་ཅེས་པོ་ཨིན་ནོག། ཨིན་ནའོ་དང་ཉམ་པོ་ལ་དྭགས་སི་གནས་ལུགས་སྟོན་སྟིང་མ་གནས་ལུགས་སོ་མ་རིག་དང་ཉམ་པོ་མཇལ་ལེན་ཨ་ཏེ་ཏེ་ཚུགས་པ་ཁང་པ་བཞུགས་ས་མཛད། རང་སྐྱོབས་ཏེ་བཞུགས་ས་མཛད། ཡང་ཀོ་རོ་ན་བྷའི་རས་ནེ་རང་གཞན་ཚང་མ་སྐྱོབས་ཏེ་བོར་ར་མཛད། སྒྲིག་རིམ་གཟིགས་ས་མཛད་ཅེས་ལ་ཐུགས་རྗེ་ཆེ། ཇུ་ལེ།